बसी थे मोर समस्त सब शांत मन को हाँ मुई जो मृदंगर मुई जो मृदंगर हाड़ी घर छाई दहरा बुत मोहल पाळर सेवा ब्यूटीफुल ड्रेन नाला नर्दमा रास्ता फास्ता मु सफा मु जानी छी तो काम छैया लैट्रिन सफा करे अपना आ जण को रखि दे तू सही रे कोर्स करजो पर लैट्रिन सफा मु कररानी आओ मर रास्ता ड्रेन फैन सफा हां म सड़तार लैट्रिन फाटिन सफा कर ब्यूटीफुल भाग भाग कर दे रे हां हां बसी देवा मोर समस्त ये बात हो छाड़ तू है मो जाती रे हरी औडा को सुनी मुर्दुंगार मुहिया से दौड़ी धरी मो झाड़ू बाड़ी बात छाड़ तू है मो जाती रे हरी से दौड़ी मोजारी बटो छाड़ रे हरी अरे तू हाल कर रही थी जानी गा मुंड में लाझुला मोर झुपुड़ी आउसिलो मोर झुपुड़ी दुईटा माई घरे आसी छाड़ी
ধুলা মোর ঝুপুড়ি মাউসিল মোর ঝুপুড়ি দুইটা মাই ঘরে আসিছি ছাড়ি দেখিয়ে যুগকু ভয় লাগছে কাকা देखिए हिंदू के भयो लागे और गाले का प्रेम रे प्रिया मुयार सेड सेड झपट कले माइक ना दे परंपरा प्रेम रे पड़िगो घर रहिबो जीवे की पड़ी आई हम घर जीवो जुड़ी बाटो छाड़ छाड़ मोजती रे हरी यही छाड़ तू मुको गाई जानी ना मृदुंगा ग्राम रे माल मोहरी घर आउछिल मोहरी घर नामटी तोरी माल दीपू मोहर मृदुंगा ग्राम रे माल मोहरी घर आउछिल मोहरी घर नामटी तोरी माल दीपू मोहर क्षमा करो आज्ञा मुई हस्त जुड़ुची छाते तुम पादे पड़ुची रे हरी बाटो छाड़ तू जे इतने दिन पर गाँव को फेरी हाँ मन पड़ी गला टेटो के पड़ी इतने निशा खाई जो भारी गंध होची हाँ हाँ जे हर पार्वती विराजमान करिवे हाँ ये रास्ता सफा हो हो मो बेपार कोन गला कि तुम बेउसा गाँ साथ राखिचंदी ओ हम बेउसा दे मु करबी हाँ मु एते बड़ काम करि परबी नै विदेशी भी फेरी चोरी करि परबी आ तुमर घर लोग की नांदी मो बापा थिला कोरोना रे चली गले अच्छा 2 वर्ष पूर्व मा चली आथि घर कीती आ तुमर घर लोग की नांदी मो स्त्री वाइफ हां अच्छी पसंदी गोटे काई दीते ना दी जासंदी एटा गोटे आगे क्रीम मारी के सळा घर बुढ़ीटा बाहर कर दम जाई पाली आ मुई तो सळा निसार थी हां होई गेला लिसा कहिलो हाटर रा छुआ पिला हला नहीं सळा पछरे गोटे बाहाली मासे दि मासे हेती नहीं एटा मो बापा मां को चली देखिए कल कलिंग हस्पिटाल में देखिली जे हेटा सळा काणी ना हेटा तो बे ऑपरेशन है चश्मा पिंच आ कि अछि आइयो ठाकुर कम हेबो केंदी माइना के टाकिबा दिखा पुणी करे आइयो हां और हां माइना चलिया फरचा हां बे गोटे चिपा दंतर न गई र एटा गोटे पाइबे तो मारिबे देखिया टैंक चिप दवा खोल पिए मुँह तो मोर पिए कबट खोल पिए मुँह तो मोर पिए दिन सारा सुन पिला राति हेले मुँह माल पिए
ଶଳା ରାତିରେ ଖାଇବେ ମୁଁ କେତେବେଳେ ଛାଡ଼ିକି ଯେତେବେଳେ ପାଇଲେ ସେତେବେଳେ ପିଏ ପିଇବା ଅଭ୍ୟାସ এটা যেতে পারছি মাইক না আইবার রে না না ଟିକେ ଆଉ କଣ ଠୁକିବେ ଦେଖେ ଠୁକିଲ আধন ঘরু বাহারিয়া রে নীলিমা ঘরু বাহারিয়া এ তোতে টিকে দেখিবা পাই তারপর গাল গার কি আছে কি তাকে দেখিবা পাই খালি পিটাপুটি তোতে টিকে দেখিবা পাই সভাজনে অছন্তি চাহি এ ধরি তোর ঝাড়ু গাঁডুয়া রে আধন ঘরু বাহারিয়া রে আধন ঘরু বাহারিয়া আধন ঘরু বাহারিয়া রে আলিমা ঘরু বাহারিয়া তোকে টিকে দেখিবা পাই সবাজনে অছন্তি চাহি তোতে টিকে দেখিবা পাই সবাজনে অছন্তি চাহি এ ধরি তোর ঝাড়ু গাঁডুয়া আধন ঘরু বাহারিয়া রে আলিমা ঘরু বাহারিয়া
ଅନା ଦେଖିଲୁ କେତେ ସାଉଏ ବଇଥିଲ ପୁଣି ମରି ଯାଉ ନାଇଁ କହୁନ ଦେଖିରେ ମହୁଲ ପାଳ ଗାଁରେ କେତେ ଭେଣ୍ଡି ହେଇ ରାଜ ଆଠ କରି ଝିଅକୁ ବି ହେଇଯିବୁ ସାଙ୍ଗରେ ଆଣିଲେ ଖାଲି ଖାସେ ଭେଣ୍ଡିଆ ଖୁଛି ନା ଆଲେ ଝିଅ ଲୋ ଆଲୋ ନାନୀ ଆଲୋ ଝିଅ ନାନୀ ଓଲୋ ଯେତେବେଳେ ମଞ୍ଚ ଭିତରେ ପଶିଯାଇଛି ତୁଇ ରାଣ୍ଡେ ଯା ସେ କଥା ଛାଡ଼େ ହଲୋ ଏ ଭେଣ୍ଡି ମାନଙ୍କୁ ଦେଖିଲେ ମତେ ହାତ କଣ ହଉଛି ଜାଣିଛୁ କଣ ହଉଛି କିଲୋ ଖାଲି ସରସଲ ଲାଗେ ଗଲଗଲ ଲାଗେ କୁଣ୍ଡେଇ ହେଲାନି ସରସଲ ଲାଗେ ଗଲଗଲ ଲାଗେ କୁଣ୍ଡେଇ ହେଲାନି ଆଲେ ଝିଅ ଲୋ ସେତିକି ଗଲଗଲ ହଉ ସରସଲ ହଉ ଆଲେ ଝିଅ ଅନା ଚାଗ ସାଉସାନ୍ତକୁ ନମସ୍କାର କରିଦେବା ତାପରେ ଦେଖିଲୁ ମୋ ନଣଦ କିନି ଗୁଣା ହାତ ନବାଇକିନି ବଇଛି ମୋବାଇଲ ଖେଚୁଛି ମୁଇଁ ମରି ଯାଉଥାଏ ଗଡ଼େ ଆଲେ ଝିଅ ତାପରେ ମା ସାନ୍ତାଳ ମୁଳଗି କରିବା ତାପରେ କଣ କରିବା କହିଲୁ ଜାଣିଛୁ ହେ ଦୀପୁ ଭାଣ୍ଡିଆ କଥା ପରେ ବୁଝିବା এইঠে গো সাউসান্তে আলো নানি হলো সাউসান্তকে সিনা জুয়ারে পড়িলু হলো কিলো মা সান্তানি মানে পাপ করিলে কি আউ নাহিলো নানি হলো গারে পূজা অর্চনা চলিলে হলো সাউসান্ত মানে দিয়ন্তিনি হলো এই মা মাউসি মানে দিয়ন্তি হলো মুসি নানি হলো সাউসান্তকে জুয়ারে ঘরে টঙ্কা দছড়া দেই দেবে যে খইনি প্যাকেটে হবো হলো মা সান্তানিকে জুয়ারে আইলে সকালে বেলা বেলা ভাত তোরানি দেবে আলে ছিলো হলো চাল থেকে মা সান্তানକୁ সমাজ শিক্ষা কে দেই দেবা চালে কিলো বুড়ি হেসনা যাই নাতি সমাজ শিক্ষা আমি টিকে শিখাই দઉં সমাজ শিক্ষা কোন এইঠে গো মা সান্তানিয়ে আজকালি যে খরা হଉଛି ମୁଣ୍ଡରେ ଛତାଟିଏ ପାଦକୁ ଜୋତା ଧରିକି ନା ଯାଇଥିବ କାହିଁକି ନା ଝିଅ ଘରକୁ ଯଦି ଯାଉଥିବ ନିହାତି ଧରିକି ଯାଇଥିବ ଏଇ କଥାଟିକୁ ମୃଦଙ୍ଗା ମେହତାଣୀ ନଈ ପଡ଼ିକି ଉଡ଼ିକି ହଉଛି ଗୋ ମା ସାନ୍ତାଣୀ হলো কেন নানি ভণি ভাই লাগলে সইলে হলো এত রাতে কা ঘরে মরা পড়ছি হারি করছি চাইলে দেখি পচারি বুঝিবা এটা কমে তারি আওয়াজে লোক ডাক শুনি এটা কি গেল কি আইনি বাউলে হচ্ছে ইদি বাউলে হচ্ছে খাইবা নানি হলো খালি রাতে মাইপো হচ্ছে জিবা আও কি এটা কমে তারি আসি লোক ডাক শুনি अरे बो केते पियजु की ओ बोपाल तू ब्रेक धरुने आ किला इनी भेटर न कोनु किला रांडी जिगा एते व्यापार करतु किछि रखी दउ ना एरा सडु के स्टैंड मारदा रे छा मुई धर माने ता ना क्यों फेंक दे देबे मोर सडु टेक धरबे ओ बोपाल ये पता नहीं अरे बो सब भंगा साइकिल मत तीन से तो ब्रेक फेल हो जाऊ रो तो पता नहीं हां बो भार जमर राई थिले की हां ये ऊपर जाई थी बोला तो बिके भाई को साइड जाई जनी ये ऊपर से अरे वो ऊपर से सही है ऊपर से ये ना सही है ना तो सही प्रधान हां भलो की चीज नहीं ये
ଆରେ ଧର ବୁଢୀଟା ଏଟା କଥା ବୁଢୀଟା ଏଟା 55 ବର୍ଷ ଖଣ୍ଡେ ଆରେ ଆଗ ପଟୁ ଯାଇକି ଭଲ କି ଦେଖେ ସେ ପଛୁଆ ଠିଆ ହେଇକି ଆଜ୍ଞା ତା ଆଗୁଆଟା ମୋ ଝିଅକୁ ନେଇକି ଆସି ମୁଁ ଚିହ୍ନି ପାରୁନି ମୋ ଝିଅ ଏକାଥରେ ତା ମାରୁଛି ଝିଅକୁ ଆଣିଛି ମୋ ସଣୁକୁ ଆଣିଛି ଏକାଥରେ ଝିଅକୁ ତିନି ଜଣ ଆମେ ଚିହ୍ନିବୁ ଦେଖିବା ପାରୁଛୁ ନାଇଁ ମୋ ମା ଦେଖିଲି ତ ମା କି ନାଇଁ ଇଏ ତ ମା ଭଳିଆ ଶୁଣ ଶୁଣ ଆମ ବାପ ଝିଅଙ୍କର ଡାଲା ବାଜୁଛି ଘର ସହିତ ଝିଅ ଖରାରେ ବୁଲି ବୁଲି ଚଗଲା ହଉଛି ଏଲେ ତୋତେ କାହିଁ ସେ ମା କରିବ କହିଲି ତା ଅବସ୍ଥା ମୋ ଅବସ୍ଥା ସେଇଆ ତୋର ଯୋଉ ଚେହେରା ତା ମା ଭଳିଆ ଦଉଛୁ ଆରେ ଶୁଣ ସଡ଼ୁ ତ ମୋର ଦାନ୍ତ ଅତିଶ ଦେଖେଇଲା ଆଇ ଆଇ ତୁ ଦିନକୁ ଦେଖିଆ ସନ୍ଧ୍ୟାବେଳୁ ପେଣ୍ଟିଂ ମାରି ବୁଲୁଛି ଆଉ ଇଏ ତମର ଦେଢ଼ଶହ ସେଠି ମତେ କିଆ ମରଣ ହଉନି ହଉ ତାର ପଇସା ଉଠେଇ ଦେଇଛୁ ଆଜି ପ୍ରଧାନ ମୁଁ ଏମିତି ଚିହ୍ନି ପାରୁନି ନାଇଁ ନାଇଁ ଇଏ ମୋ ସଡ଼ୁର ଟିକେ ଉପରେ ଚଢ଼ା ଅଛି ସେ ଯାହା ଦିନେ ତାକୁ କହିଦେବ ମାଇପ ସେ 13 ଦିନ କାଳ ମୋ ସାଙ୍ଗରେ ବୁଲି ବୁଲି ତାର ବୋପା କି ନିଶ ସନ୍ଧ୍ୟା 7ଟାରୁ ପେଣ୍ଟିଂ ହେଇଛି କହିଲା ମୋ ନିଶ ଛାଡ଼ିଗଲାଣି କେତେବେଳୁ କରିବୁ କି ଆଉ ରାତିରେ ଗୋଟେ ମାନ୍ୟ ଅଛି ଦେଖିଆ ମାନ୍ୟ କରିବା ମାଇକ ମାଧ୍ୟମ ମୋର ହେଇଥିବେ ଅଛି ମାନେ ହଁ ବେକର ଦେଖେଇବେ ବଡ଼ ମଙ୍ଗଳସୂତ୍ର ଆଣିଛି ଆଉ ଫିଲାତିରେ ଆଣିছিল ବେକରେ ଏକାଥରେ ପଳେଇଦେବି ଆଉ ବୋପା କହିଲା ମୁଁ ଇଆଡ଼େ କ'ଣ ହାଡ଼ ଖାଇବୁ ଆଉ ଏଇଠୁ ଗୁନୁ ବାବୁ ନଈ ପଡ଼ିକିରି ପା ପଡୁଛି संजय पुटी सकाळ जा जनी रे ମାନ୍ୟଟି ମନକୁ ପାଇଲା ମାନ୍ୟଟା ପାଇଲା ହେଲେ ମୁଁ ଦେବି ଆଉ ତମେ ଦବ ମାଇକ ମାଇକରା ଗୋଟେ କହିଲା କହିଲା ଟିକିଏ କାମ ପାଇଁ ଅଣ୍ଟାଟା ପଡ଼ିତଳ ପଡ଼ିଛି ନାଇଁ ହେଲେ ସେ ଟିକିଏ କାମଟା ସ୍ୱର୍ଗ ସୁଖ ତାଠୁ ସୁଖ ଦୁନିଆରେ ନାହିଁ ମୋର ଭାଷା ଜମା ଖରାପ ପାଇବ ନାହିଁ ମୁଁ କୋଉ କଥାଟା କହୁଛି ଆଗେ ବୁଝ କାମ ଧନ୍ଦାରୁ ଅଣ୍ଡରା ଆଇଥିବ ଖାଇ ପିଇକି ଟିକେ ଗୁଡ଼ି ଟକେଇକି ନଗେଇ କାମ୍ବେଇ ଦେବ ମାଇକିନା ଯେତେବେଳେ ଏମିତି ଟିକେ ଏଇଆଡ଼ୁ ଆଉଛି ଏଇକି ନେଇକି ଚିପି ଦେବ ମୋ ମାଲୋ ଦିନ ମାନଙ୍କର ପରାସ ପଳେଇବ ଧଇଟା କାମ କରାଉଥିବ ମାଇକିନା ପଣତରେ ଏମିତି ପୋଛି ଦେଉଥିବ ଧନ ଯୋଉ ପିଆଜ ବଡ଼ି ଦେଇଥିଲି ଖାଇଛ କି ସୁଖ କୁଆଡ଼େ ଗଲା ଶାଶୁ ଝିଅ କିଲୋ ମାଡ଼ି ବସି ରେ ମରିଯିବି ପ୍ରଧାନ ଡାକ ସରି ଫେରି ଝିଅ କୁଣ୍ଢେଇ ମାଡ଼ିବ ଘେରିଆରେ କିଲୋ ମାଡ଼ି ବସି ଦେବି ମାଡ଼ ଭାଗି ଦେବି ଆଜି ପୁଞ୍ଜରା ହାଡ଼ ମାରିବି ମାଡ଼ जदि इंदी जोर जोर अंडरा इंदी माड़ मार आले झील से किसी जानी पारुनिया अलो
ରାନ୍ଧି ଆଣ୍ଟୁକିରି ଘରକୁ ଆସିଲା ଯେ ହସିକିରି କଥା ପଦ ନ କହିକିନି ହଁ ଉଠାଣି ମାଛ ବାହାର ପକାଉଛି। ଉଠାଣି ମାଛ ହଁ ଆଜି ବଡ ରୋଗିଆକୁ ଏ ଶୁକୁଟା ରୋଗିଆକୁ ଆଜି ଜାକି ଦବୁ ଯଦି ମେଚା ଆଉ ଖାଇଆ ହେଲେ ପୁଥାରେ ଏ ପହିଲା ପୁଅ ଏ ଛେଳି ଛାପ ଆଉ ଛାଇଆ ଆସ ମୋ ଧନ ମୋର ଆଇର ଯାଇ ଆସ ଆগে ମାଉସୀ ଇନ୍ତି ବାର ମତେ ମାଇଲା ଯେ ମୋ ତଳେ ପେଟ କଣ ହେଇଯାଉଛି ଗୋ ମୁଁ ଛାଡ଼ିବା ଲୋକ ଆଉ ଛାଇଆ ହେଲେ ବୁଝା ଦେ ଆଉ ଛାଇଆ ହେଲେ ବୁଝା ଆଉ ଛାଡ଼ ବାଡ଼ିରେ ହେବୁଦର ସିଜା ଛାଇଆ ଓଝା ଛାଇଆ ଓଝା ঝাঁপি মারিবি বাঁধনি পছা ছাইয়া ওঝা ସନ୍ଧ୍ୟା ବେଳୁ ମତେ କହୁଛୁ ମହୁଲ ଟଙ୍କା ଖାଲି ମାଡ଼ି ମୋଡ଼ି ଦେଲି ଏକା ପାହାଡ଼ କେ ତିକି ଗିଆର ନାଳ ଆଡ଼େ ପଳେଇଲା ଧନିଆର ଚଣ୍ଡିରା ଆସ ତ ଭିତରକୁ ଆସ ଡେରି ହଉଛି କିଲୋ ମୋ ସଙ୍ଗେ ପିଟିବି ଶାଢ଼ୀ ପାଡ଼ି ଧରା ଆଲେ ଝିଅ ରାଙ୍କ ହେଲେ ହବା ପଛେ